ກາບສະບາຍດີຕອນເຊົ້າໆເດີຈ້າພີ່ນ້ອງຈ້າ. ສະບາຍດີເບິດສູ່ຜູ້ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າທຸກຄົນ. ສອງເຖົ້າ ສອງເຖົ້າມາຢູ່ເຮືອນເພິ່ນຕັ້ງແຕ່ເຊົ້າມືດພີ່ນ້ອງເອີຍ. ມາຢູ່ເຮືອນຍາດພີ່ນ້ອງ ເຮືອນພີ່ນ້ອງ ພີ່ນ້ອງ. ເພິ່ນຊິເຮັດຜູກແຂນລູກຊາຍເພິ່ນ. ເພິ່ນບອກປ້າບົວກັບລຸງພອນວ່າໃຫ້ມາແຕ່ເຊົ້າໆ. ປ້າບົວກັບລຸງພອນກໍມາພີ່ນ້ອງ ແຕ່ວ່າບໍ່ມີຜູ້ໃດ ບໍ່ມີຜູ້ໃດ ບໍ່ທັນມີຜູ້ໃດມາ ບໍ່ທັນມີຄົນມາພີ່ນ້ອງເອີຍ. ມີແຕ່ສອງເຖົ້ານີ້ມາຊ່ອຍງານເພິ່ນ. ອັນເຈົ້າຂອງເຮືອນກະ ລູກໆເພິ່ນກະຮອດບໍ່ທັນໄດ້ຕື່ນ. ໂອ້ຍ ນ້ຳເຂົ້າປຸ້ນເພິ່ນພີ່ນ້ອງ ເພິ່ນເຮັດໄວ້ແຕ່ມື້ຄືນເດ້ນີ້. ເພິ່ນຊິໄວ້ລ້ຽງແຂກລ້ຽງຄົນຜູກແຂນ. ລູກໆເພິ່ນກະບໍ່ທັນໄດ້ຕື່ນກັນຈັກຄົນ. ພໍ່ນ້ອງບອຍເພິ່ນກຳລັງຕຽມຄັ້ນເນື້ອປາ ຄັ້ນບັກນາວ ປາກະຊັງແລ້ວພີ່ນ້ອງ ກະຊັງ ຊິເຮັດລາບຊອຍເພິ່ນວ່າ. ສະບາຍດີພີ່ນ້ອງ ຍາມມື້ເຊົ້າ ມືດຽວອີກ ມື້ໜຶ່ງຖືມີດ ຕາຢ້ານແຕ່ພໍ່ຄົວ ເປັນພໍ່ຄົວອີກແລ້ວ ມາເປັນພໍ່ຄົວໃຫ້ເພິ່ນພີ່ນ້ອງ ມາແຕ່ງຢູ່ຄົວກິນຊ່ອຍເພິ່ນ. ລູກໆເພິ່ນບໍ່ທັນມີໃຜຕື່ນ ມີແຕ່ປ້າບົວກັບລຸງພອນມາຊ່ອຍແມ່ເພິ່ນພີ່ນ້ອງ. ເພິ່ນຊິຜູກແຂນລູກຊາຍເພິ່ນພີ່ນ້ອງ ລູກຊາຍເພິ່ນໄປອັນຟາມງົວຢູ່ໂຄລາດພີ່ນ້ອງຈ້າ. ໄປຟາມງົວຢູ່ໂຄລາດແລ້ວເກີດອຸບັດຕິເຫດພີ່ນ້ອງ ບົດອາຫານ ເຄື່ອງບົດຫຍ້າແມ່ນບໍ່? ບົດຫຍ້າ ເຄື່ອງບົດຫົວ ເຄື່ອງບົດຫຍ້າ ດຶງຂາເຂົ້າເຄື່ອງບົດຫຍ້າພີ່ນ້ອງ ເກີດຜິດພາດຫັ້ນນະພີ່ນ້ອງ ມັນບົດຂາ ຂາຂາດ ກໍເລີຍດີເຊົາ ແລ້ວກໍຂຶ້ນມາແຕ່ໂຄລາດ ແມ່ເພິ່ນຊິເຮັດຜູກແຂນໃຫ້ ຜູກຂໍ້ຕໍ່ແຂນໃຫ້ຫັ້ນນະພີ່ນ້ອງ ເພິ່ນກໍດີເຊົາແລ້ວລະ. ເນຍ ມື້ນີ້ກໍເລີຍຊິຜູກແຂນໃຫ້ລູກຊາຍເພິ່ນ ແຕ່ວ່າຍັງບໍ່ທັນມີໃຜມາ ປ້າບົວກັບລຸງພອນກໍຊິເຮັດໆໄປເລື້ອຍໆນີ້ແຫຼະພີ່ນ້ອງ. ປ້າບົວຊິໜຶ້ງເຂົ້າ ຕົ້ມຫົວປາ ນ້ຳກໍບໍ່ທັນໄດ້ພົດ. ໂອ້ຍເນາະ ປ້າເພິ່ນຊິຕົ້ມນ້ຳເຮັດຫຍັງເດ້ ຟົດດົງໆຢູ່ນີ້ ຈັກລາວໄປທາງໃດອີກແຫຼະ. ແມ່ເພິ່ນ ເຈົ້າຂອງເຮືອນ ຈັກລາວຍ່າງໄປທາງໃດ. ປ້າບົວຕື່ນມາກໍຟ້າວໆ ຢ້ານອັນວ່າຄົນມາເຕັມແລ້ວ ຢ້ານບໍ່ທັນ ມາແລ້ວບໍ່ທັນມີໃຜພີ່ນ້ອງ ມິດຊິມລິມ. ບໍ່ ຕົ້ມໄຂ່ກ່ອນ ໃສ່ໃຫ້ມັນຊິສົ້ມໆ ປ່ຽວໆ ເດີ ນ້ຳບໍ່ມີນ້ຳ ບໍ່ນ້ຳກໍບີບໃສ່ຫຼາຍໆ ເພາະໝາກນາວຫຼາຍຢູ່ ຊິໝົດນີ້ແຫຼະຂະໜາດນີ້. ຄັ້ນໃສ່ເກືອໃສ່ຫຍັງ ອາຫານເພິ່ນຊິລ້ຽງຄົນທີ່ມາຜູກແຂນກໍຊິມີແຕ່ນີ້ແຫຼະພີ່ນ້ອງ ມີເຂົ້າປຸ້ນ ມີລາບຊອຍປາ ເພາະວ່າຜູກແຂນນ້ອຍໆຫັ້ນນະພີ່ນ້ອງ ເພິ່ນກໍບໍ່ໄດ້ເຮັດໃຫຍ່ດອກ ຜູກແຂນເອີ້ນຂວັນລູກຊື່ໆ ຂວັນໜີຟີຟໍເນາະ ຜູ້ເຖົ້າເພິ່ນວ່າຜູກແຂນເອີ້ນຂວັນ. ດຽວປ້າບົວຈັ່ງຊິອັບເດດໃຫ້ເບິ່ງ ຄົນທີ່ອັນເກີດອຸບັດຕິເຫດຂາຂາດນະພີ່ນ້ອງ ແຕ່ເພິ່ນກໍດີເຊົາແລ້ວລະ ລູກຊາຍເພິ່ນນະ ຂາດຂ້າງໜຶ່ງພີ່ນ້ອງ. ຈັ່ງຊິອັບເດດໃຫ້ເບິ່ງ. ດຽວຕອນນີ້ປ້າບົວເຮັດຢູ່ຄົວກິນ ຖ້າແຂກໆກ່ອນພີ່ນ້ອງ. ມາປ້າບົວກໍບໍ່ຈັກຊິເລີ່ມຕົ້ນໝ່ອງໃດເນາະ ຫ້ອງແນວເຈົ້າພາບເພິ່ນກໍບໍ່ທັນໄດ້ຕື່ນກັນຊ້ຳ. ວ້າຍ ມາພີ່ນ້ອງ ປ້າບົວໜຶ້ງເຂົ້າ ຊ່ວຍເຂົ້າກ່ອນ. ໄປຍາກນຳຫຼັງເຂົາ ບໍ່ໄກເພິ່ນກໍບໍ່ ກໍໄດ້ຈັກເພິ່ນເປັນຫຍັງໃດ ອີຫຍັງອີກລະ ບໍ່ໄກ ວ່າບໍ່ອາຍ ເຂົາບໍ່ວ່າ ບໍ່ຮ້ອງຫາ ບໍ່ເຫັນໄປແລ້ວ ບໍ່ທັນບໍ່? ບໍ່ທັນເຂົາເຈົ້າບໍ່? ບໍ່ປະແລ້ວ ທັນຍ່າງໄປຈົນຮອດເຮືອນເຈົ້າພຸ້ນແຫຼະ. ໄປຂຽງເດ້ຈ້ະ ຂຽງຢູ່ນອກພຸ້ນແຫຼະ ຂຽງເດ້ ເອົານີ້ ນີ້ ໃສ່ ຕຽມກ່ອນພີ່ນ້ອງ ຂຽງນ້ອຍນີ້ ສວຍແລ້ວໄດ໋ນີ້ນະ ສວຍແລ້ວ ຍັງບໍ່ແລ້ວ ຍັງຈັກຢ່າງ. ໂອ້ຍ ຊິໃສ່ຜັກຫອມໃຫ້ ຕົ້ມຫົວປາກ່ອນພີ່ນ້ອງ ປຸງນ້ຳຕົ້ມຫົວປາກ່ອນ ເດ້ ໂອ້ຍ ກໍຜູ້ດຽວ ຜູ້ດຽວ ດຽວ ຜູ້ດຽວ ລາບ ມີ ການມີງານກັບຄົນເຮັດ ຄົນເຮັດ ດີນະທີ່ປ້າບົວກັບລຸງພອນມາໄວ. ປາດ ເຈັບປວດກະໂຈກກະເຈະຢູ່ ເພິ່ນນະກະໄດ້ຫາ ໂອ້ ເຮັດແທ້ໆ ໄຂ້ຂໍອັນນີ້ຂ້ອຍນີ້ ຂ້ອຍລະວັງ ຂ້ອຍຢ້ານລົ້ມ. ເຈົ້າຢ່າເຮັດແນວໜັກນະ ປ້າ ຂ້ອຍຊິເຮັດດອກ ແນວມັນໜັກນະ. ເບິ່ງປ້າບົວປຸງອັນນີ້ກ່ອນ ປຸງໝໍ້ຕົ້ມປາກ່ອນພີ່ນ້ອງ. ມັດໜຶ່ງເນາະ ໃສ່ລົງໄປເປັນທ່ອນໆນີ້ໂລດແຫຼະ. ນີ້ ໂອ້ຍ ເອົາໜ້າ ເອົາຫຼາຍໆ ລົງໄປຫຼາຍໆ ແຊບໆ ແຊບ ໆ. ໄປລ້າງກ່ອນ ລ້າງກ່ອນນະ. ແຂກຄົນມາແລ້ວ ພັດອາຫານຍັງບໍ່ແລ້ວລະ ໂອ້ຍເນາະ. ບໍ່ຕ້ອງການເນາະ ຕ້ອງການນີ້ມາແລ້ວ. ບໍ່ ໂອ້ຍ ສົ້ມລະບໍ່ທັນໄດ້ ດຽວໄປເອົາສົ້ມມາກ່ອນໄປ. ຮະ? ສົ້ມນັ້ນ ມະຂາມນະ ຂະກໍນະ ເອົາຢູ່ໃນສວນຂະນະ ກໍເອົາເລີຍ. ເອົາສົ້ມມາໃສ່ຕົ້ມມັນຫົວປານີ້ກ່ອນ. ເອົາໂລດ ອັນອື່ນເອົາໄວ້ກ່ອນ ໄດ້ເດີນຳມາໄດ້. ໂອ້. ຜູ້ແຂນຈຸບດີແລ້ວ ຈຸບດີແລ້ວລູກເອີຍ. ເຮົາກໍຕື່ນ ຜູ້ຊິຜູກແຂນກໍໄດ້. ໂອ້ຍ ນອນໝົດມື້ເມື່ອວານເຫັນບໍ່? ພໍ່ນ້ອງບອຍຕຽມຫອມໄວ້ລາບພີ່ນ້ອງ. ຕອນນີ້ເປັນເວລາສວຍແລ້ວ ຕອນນີ້ເປັນເວລາສວຍແລ້ວ ກໍຍັງບໍ່ມີໃຜມາຊ່ອຍຄຸນປ້າຂ້ອຍ. ໂອ້ຍ ຂະລຸກຂະລົນຢູ່ຜູ້ດຽວ. ສະບາຍດີ. ເອົາ ສູ້ໆ ເພື່ອລູກຊາຍ ເວົ້າບໍ່ເປັນ ເພື່ອລູກຊາຍ. ເວົ້າມັນເປັນນະຕິ ເວົ້າເປັນແລ້ວ. ໂອ້ຍ ພໍ່ນ້ອງບອຍຕຽມໄວ້ຊິລາບຊອຍ ຂັນປາເປັນກ້ອນໆໃຫ້ເລີຍພີ່ນ້ອງ. ເອີຍ ນັ້ນລາວຊິເຮັດເຂົ້າຕົ້ມຕັດ. ເອົາອອກມາເຮັດໝ່ອງແຈ້ງໆ ພີ້ນະປ້າ ພີ້ໆ ຂ້ອຍຊິເຮັດຊ່ອຍ. ແມ່ຢ່າໄປ ມັນຄືເຂົ້າມານະ. ໂອ້ ນາງລັດທາງມັນໄວ້. ມາ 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 ດຽວປ້າບົວຊິເຮັດເຂົ້າຕົ້ມຕັດຊ່ອຍລະ. ມັນມືດຫັ້ນຕິ. ເປີດປະຕູ ໄດ້ ເຮືອນລາວນະກໍ ນ້ອງມັນຢູ່ກັບດິນເນາະ ທັງໄກ່ທັງກາ ທັງໝູທັງໝາ ເພື່ອນໆ ບ້ານໆ ແຫຼະ ພີ່ນ້ອງເອີຍ. ທຸກຍາກປາກໝອງ ນະ ບໍ່ວ່າກັນ ບໍ່ວ່າກັນ ມາ ລຸຍກ່ອນ ລຸຍກ່ອນ. ໃຄເດ້ເນາະພີ່ນ້ອງ ທຸກຍາກປາກໝອງ ກໍທຸກຍາກປາກບໍ່ໝອງນີ້ເວ້ນ. ປາກໝອງກໍຊ່ຳນີ້ແລ້ວ. ເລັ່ງມືພໍ່ບອຍເຈົ້ານະ ເຈົ້າຊິຫົວເຮີໆ ຈັ່ງວ່າເພິ່ນມາຜູກແຂນ ບໍ່ມີແນວຍໍໃສ່ພາເຂົ້າໃຫ້ເພິ່ນກິນໄດ໋. ຖ້າກິນແລ້ວເນາະພີ່ນ້ອງ ຜູ້ໃດບໍ່ຖ້າກິນໃສ່ຖົງມື. ໂອ້ຍ ເຕີເລີຍ ຊິເຮັດເຂົ້າຕົ້ມຕັດພີ່ນ້ອງ. ໃສ່ໝາກພ້າວບໍ່? ເອີ ຂູດແລ້ວບໍ່ໝາກພ້າວ? ໃສ່ແຫຼະ ເອົາ ໄດ້ ຢູ່ໃນເຊເລີໝາກພ້າວນະ. ເຂົ້າຕູ້ເຢັນ ຢ່າບອກຂ້ອຍວ່າຂ້ອຍເອົາອອກມານະ. ແລ້ວຕູ້ເຢັນ ເຂົາຂູດແລ້ວເດ້ນະ ໂຕຂູດແລ້ວນະ. ໂອເຄ ໂອເຄ ມາ ຕັດເຂົ້າຕົ້ມຊ່ອຍປ້າກ່ອນ. ເອົາ ມາ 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 ບໍ່ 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 ບໍ່ຕ້ອງ ບໍ່ຕ້ອງ ຢາກໄດ້ກໍໄດ້ ຂ້ອຍນັ່ງໄດ້ເບິດ. ໃສ່ແຫຼະ ໃສ່ໃນ ໃສ່ເປືອກມັນນີ້ ຈັ່ງໃດກໍໄດ້ນະພີ່ ບໍ່ຕ້ອງຫາໃຫ້ຂ້ອຍດອກ. ນັ່ງງາມໆ ແນວນີ້ໂລດເນາະ. ເຮັດວ່າອັນນີ້ນະ. ເຈົ້າແມ່ໄອ້ໂຊກກໍຄືວ່າມາແຕ່ເຊົ້າບໍ? ລາວໄປວັດຈັ່ງວ່າ. ໂອ້ຍ ເຮັດມັນເບິດໂລດ. ເອົາ ຈົ່ງໄວ້ ເອົາ ຈົ່ງໄວ້ໃສ່ພາຄວນລະບໍ? ຈົ່ງໄວ້ໃສ່ພາຄວນແລ້ວກໍພໍ. ໂດຍ ໂດຍ. ເອົາກະໂຕກມາໃຫ້ແດ່. ກະໂຕກ ກະໂຕກ ກະໂຕກຕີນບໍ່ຍ່າ? ເອີ. ກະໂຕກຕັ້ງພາຄວນ. ໄປ ໄປ ເຈົ້າໄປຫາກ່ອນໄປ. ເຈົ້າໄປຫາໃຫ້ເພິ່ນ ຂ້ອຍຊິເຮັດຖ້ານີ້. ມັນບໍ່ພໍ ເຈົ້າໃສ່ເດີ ຂ້ອຍເອົາ ໂດຍ ໂດຍ ເພາະມັນບໍ່ຕິດກະຊານີ້. ຕົ້ມເຂົ້າກໍຕົ້ມແລ້ວໂພດເນາະ. ນັ້ນແຫຼະ. ຕົ້ມເລະໂພດພີ່ນ້ອງ. ວ່າ ເຮັດກິນຫຍັງໃຜ? ເຮັດເຂົ້າຕົ້ມຕັດກັບຊິຕົ້ມຫົວປາໜຶ້ງເຂົ້ານີ້ແຫຼະ ບໍ່ທັນໄດ້ແລ້ວຫຍັງຈັກຢ່າງປ້າເອີຍ. ນີ້ນະ ພໍ່ພາຍກໍ ພໍ່ພາຍກໍເມືອວ່າ ຕໍ່ໄປຄັນແມ່ນບໍ່ມີອາວ່າກັບໃຜ. ອັນນັ້ນເດ້ຈ້າ ອັນເຂົາປຸກໜ້າມາເລີຍ ມັນຄືນ້ຳຫອມ. ໂອ້ຍ ເຂົ້າຕົ້ມເພິ່ນກໍມັນເລະໄປພີ່ນ້ອງເອີຍ ເຂົ້າຕົ້ມມັດກໍໄດ້ ມັນເລະໄປນີ້. ໄປຍ່າມາແລ້ວກໍອັນນັ້ນເລື່ອງໃຫຍ່ໄປ. ແມ່ນ ມີຜູ້ເຮັດຊ່ອຍລະ. ເຮີ້ຍ ມາງຸ້ມໄວ້ກ່ອນ ອັນນີ້ຂອງເຈົ້ານະ. ຍົກຂຶ້ນອັນນັ້ນໄວ້ ໄປງຸ້ມໄວ້ ຫາຫຍັງປິດໄວ້ຂ້າງໃນກ່ອນ. ມັນກະໂຕກນີ້ ເອົາ ເອົາໃຫ້ໄປຍ່າກ່ອນ. ອັນຫວດເຂົ້າໃຫ້ຂ້ອຍແດ່ເດີພໍ່. ໃສ່ຜ້າອັດນະ ຜ້ານ້ອຍໆນີ້ແຫຼະ ປິດໄວ້ໂລດນະ. ມາແກ່ເຂົ້າຕົ້ມຊ່ອຍຂ້ອຍນີ້. ເພື່ອຊິແລ້ວ. ປາເຊັດຕີນກໍຄືເສືອ ຜ້າເຊັດຕີນຄືເສືອ ຜ້າເຊັດຕີນຄືເສືອ ຍາກປາກບໍ່. ນີ້ມາທາງນີ້. ອັນຂ້າງລົດບໍ່ ອັນນີ້ນະ ຂ້າງບໍ່? ເອີ. ນະ ວ່າຢ່າເຝົ້າມ້ຽນປຸບປັບປຸບປັບຫຼາຍ ດຽວຂ້ອຍຊິມ້ຽນຊ່ອຍດອກ. ທາງທ່ຽວນີ້ ເພິ່ນກໍເປັນຄົນທີ່ແບບວ່າຮຽບຮ້ອຍແດ່ເດ້ພີ່ນ້ອງ ປ້າຂ້ອຍນະ ພີ່ນາງ ພີ່ສະໃພ້ ຕາມສັບຂອງຍາດພີ່ນ້ອງ ເພິ່ນເປັນພີ່ສະໃພ້ພີ່ນ້ອງ. ເປັນຍາດສະໜິດກັນອີ່ຫຼີນີ້ໄດ໋ ແມ່. ເອີ ຍັງອີກ ຍັງເອົາຍັງ ເອີ ເສື້ອຈະໄດ້ເຂົ້າຫັ້ນ ເອີ ເສື້ອຄົນທີ່ຊິຜູກແຂນນັ້ນ ໄປຮ້ອງພາຂວັນ ເອີ ໄປຫາມາ ຫາໃຫ້ເພິ່ນ ຜູ້ເຖົ້າເພິ່ນກຳລັງຊິຕັ້ງພາຂວັນພີ່ນ້ອງ. ເຈົ້າບໍ່ຕ້ອງອັນນັ້ນດອກ ດຽວຂ້ອຍຊິເຮັດຢູ່ທາງນີ້ນະ ຜູ້ດຽວເຮີ້ຍ. ຜ້າຫົ່ມກໍເອົາມາໃຫ້ເດີ ຜ້າຫົ່ມນ້ອຍນະ. ຍິນເສີຍບໍ່ ຫົ່ມນ້ອຍກະ ໄປເພິ່ນໄດ້ຍິນເດ້ນະ. ບໍ່ ລາວ ລາວ ຄ່ອນຂ້າງຫູໜັກແດ່ຈັກໜ້ອຍນະພີ່ນ້ອງ. ບ້ານໜອງໄຫຼ ບ້ານໜອງໄຫຼນ້ອຍພີ້ ຄັນເວົ້າຕ້ອງຕະໂກນນຳລາວນະ. ນາງມະນີວອນ ຮູ້ຈັກຢູ່ບໍ່ ນາງມະນີວອນ? ແຕ່ຂ້ອຍຍັງຮູ້ຈັກ. ຖາມພວກເຂົາເຈົ້າຢູ່ບ້ານຄຶ້ມຫັ້ນແຫຼະ. ລູກໆລາວກໍນອນເດິກບໍ່ຈັກ ມື້ຄືນບໍ່ທັນມີໃຜຕື່ນຈັກຄົນເດ້. ລູກໃພ້ລາວມາ ສວຍແທ້ບໍ? ຮະ? ງາມຢູ່ ງາມຢູ່ ບໍ່ສວຍດອກ ງາມຢູ່ ມາສ່ຳນີ້ກໍໄດ້ດອກພີ່ນ້ອງ. ລູກໃພ້ອັນຜູ້ເປັນຫຼັກ ເຂົາຢູ່ຄົນລະບ້ານແດ່ເນາະ ເຮົາກໍມາຮອດ. ຄັນຜູ້ນີ້ມາແລ້ວໄຄຢູ່ດອກບາດນີ້ ລູກໃພ້ຄົນນີ້ມາຖືວ່າຮຽບຮ້ອຍໂລດ. ມາ ໂກ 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 ໄປ ລ້າງເດີປະຕູນະ. ໄດ້ຢູ່ບໍ່ ຜັກກະເດົານະລູກ? ເພື່ອເອົາຫາ ເອົາ ໂຊດາ ມາບໍ່ ເຈນນີ້ເນາະ ເອີ ເຈນນີ້ບໍ່ແມ່ນໂຊດາ. ຫຼົງພະຫຼານເນາະ ໂຊດານະ ຫຼາຍໆຄົນ ແລ້ວໂຊດາ ໂຊດານະ ເອີ 9 ໂມງພຸ້ນລະ. ເອີ ມາ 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 ໂອ້ຍ ເມື່ອຍນຳໂອເລີຍ. ໃຜມາກ່ອນກໍເຮັດກ່ອນ. ພີ່ໂອນະ ພີ່ຍ່າງມາຕັກນ້ຳຢູ່ພີ້ ເດ້ ພີ່ຢູ່ຂ້າງເຕົາ. ມານີ້ ມານີ້ ມາສະບາຍດີປ້າລຸງດູນີ້ ມາເລັວ ມາຄົນສວຍນະ ພີ່ມານັ່ງຂ້າງຍ່າພີ້ ງາມເດ້ ນັ່ງລົງ ນັ່ງລົງນະ ສະບາຍດີດູນະ ສະບາຍດີ ສະບາຍດີ ສະບາຍດີເລັວ. ສະບາຍດີ. ໂອ້ຍ ແລ້ວ ບໍ່ໄດ້ກິນຂະໜົມ ບໍ່ໄດ້ກິນຂະໜົມນຳປ້າລຸງດອກ ບໍ່ຄືອ້າຍໂຊກເດີ. ບໍ່ເປັນຊ້ຳ ຫຼານສາວຂ້ອຍ. ອັນນັ້ນແຫຼະແມ່ ສະບາຍດີນະແມ່ ເວົ້ານຳນະແມ່ ພໍ່ຈ້ອຍເຫັນເດ້ນະ. ເອີ ເອີ ພໍ່ຈ້ອຍຢູ່ກຸງເທບກໍເຫັນເດີ ພໍ່ຈ້ອຍເຫັນໂຕເດີ. ພໍ່ເພິ່ນໄປເຮັດງານຢູ່ໄທພີ່ນ້ອງ ພໍ່ຫຼານນ້ອຍ ຫຼານກໍບວດແລ້ວພໍ່ເພິ່ນນະ. ແນ່ ອາຍແລ້ວໄປແລ້ວ. ຮະ? ໃສ່ ຂົ້ວອອກໆ ອັນຂົ້ວນ້ຳ ຂົ້ວນ້ຳສົ້ມມັນນະເດ້ ທີ່ຂັ້ນນັ້ນນະເດ້ ໃສ່ລາບຊອຍ ໃສ່ລາບຊອຍ ແຕ່ຢູ່ໃນໃສ່ໝໍ້ຂີ້ປາລາວ ໝໍ້ຂີ້ປາ ເອົາມາຂົ້ວໃສ່ນ້ຳສົ້ມນີ້ເດ້ ໃສ່ລາບຊອຍນະ ຂ້ອຍຂັ້ນສົ້ມຂັ້ນຫຍັງອັນເດີແມ່ເດັ່ນເດ້ ໃນໝໍ້ນະ ມີແຕ່ປຸງໂລດ ມີແຕ່ປຸງໂລດ ເຈົ້າ ປຸງລົດຊາດໂລດ ນີ້ເຂົ້າຫອມຂ້ອຍຊອຍໄວ້ໃນຖ້ວຍ ເຮັດໃຫ້ໄດ້ຮຽບຮ້ອຍ ນີ້ຂີ້ປາລາວນະ ເອົາໃສ່ກັນບໍ່ນີ້ ໂຢ ໃສ່ໃນສົ້ມມັນນັ້ນແຫຼະ ໝໍ້ຕົ້ມສົ້ມມັນແຫຼະ ເທລົງໄປໂລດແຫຼະ ອຸ່ນເລີຍແຫຼະ ແລ້ວເຮົາກໍອັນນັ້ນເດ້ ແລ້ວເຮົາກໍແບ່ງເອົາ ເຮົາກໍໃສ່ ເທື່ອລະໜ້ອຍ ເອົາ ກໍໃສ່ທີດຽວ ເອົາ ໃສ່ຊ່ຳມັນແຊບຫັ້ນແຫຼະເຮີ້ຍ. ເອົາໝົດບໍ່ນີ້ ເຂົ້າຕົ້ມນີ້? ເອີ ເອົາເບິດ ເຮັດໃຫ້ມັນແລ້ວເປັນຢ່າງໆກ່ອນ ເຮັດໃຫ້ຊິຮູ້ມັນໝົດບັດນີ້ ເອົາໃບຕອງປົກໄວ້ແຫຼະພີ່ນ້ອງ. ໂອ້ຍ ໂຕບໍ່ສຸກກໍມີໄດ໋ນີ້ນະ ຂ້ອຍວ່າຢູ່ນະ ກໍໂຕແລ້ວກໍແລ້ວແລ້ວເນາະ ໂຕຢູ່ກົ້ນຊິອັນນັ້ນ ຫຍິບເອົາ ເອົາ ບໍ່ສຸກກໍສຸກ ເຄຍຖິ້ມເອົານະ ເອີຍ. ໃສ່ໄຂ່ເດ້ ແນ່ ໄຂ່ກໍເມືອເອົາ ໂອ້ຍ ກໍບອຍເມືອເອົາແນ່ໄປ ເດ້ ເຄຍໂລດແມ່ ພາມຍາວ ເອີ ມາໂລດ 40 ບາດເດີ 40 ບາດ ມາຕົ້ມເປັນພາຂວັນນະ ລູກຫຼານ ໄຂ່ກໍຍັງບໍ່ທັນໄດ້ຕົ້ມ ຕົ້ມບໍ່ທັນໄດ້ ເອົາຫຍັງແນ່ ເວົ້າທີດຽວເບິ່ງດູ ທຽນເທີນຫຍັງໄດ້ລະບໍ່? ເອົາທຽນມາໃຫ້ເດີ ທຽນນ້ອຍລະ ເວົ້າໃຫ້ມັນຈົບ ເວົ້າໃຫ້ມັນຈົບ ທຽນຍາວຄູ່ໜຶ່ງ ເອົາກາເຟແດ່ເດີປູ່ ເອີ ນັ້ນເຫັນບໍ່ ເອົາກາເຟແດ່ເດີ 20 ບາດ ສີຫຍັງເຈົ້າກິນ? ສີແດງ ເອີຍ ມາເຜື່ອຂ້ອຍຊອງໜຶ່ງແດ່ເດີ ເຜື່ອຂ້ອຍຊອງໜຶ່ງກາເຟນະ ເຫັນໝູ່ກິນມັນຊິອົດບໍ່ໄດ້ໃດ໋ ຢ່າລືມໄດ້ບໍ່? ຢ້ານໝູ່ລື່ນໄດ໋ ພີ່ນ້ອງບໍ່ເບື່ອນະ ມາໂລດ 40 ບາດ ຄັນບໍ່ເຫັນໝູ່ກິນແລ້ວກໍບໍ່ຄິດຢາກດອກ ຄັນເຫັນໝູ່ກິນເລີຍ ກິນກາເຟຫຼາຍ ໂອ້ຍ ມັນຢາກກິນ ເອົາແດງ ແດງ ພໍ່ນ້ອງບອຍເມືອຫາ ສັ່ງແຊບໆ ໂອ້ຍ ແດງ ນ້ຳມັນພືດແດງ ນັ້ນເດ້ ບອກໃຫ້ເວົ້າທີດຽວ ເວົ້າທີດຽວ ບໍ່ມີດອກ ນ້ຳມັນພືດຂວດໃຫຍ່ຢູ່ເຮືອນຂ້ອຍເບິດ ໂທບອກກັບແຕ້ມໂລດ ເອີ ນ້ຳມັນພືດ ເອົາມາແຕ່ຮ້ານໃຫຍ່ພຸ້ນໂລດ ເຮືອນຂ້ອຍມີແຕ່ຂວດນ້ອຍ ຂວດໃຫຍ່ເບິດແລ້ວ ຊິຕົ້ມອີ່ຫຍັງອັນນີ້ນະ? ຕົ້ມຫົວປາລູກ ເອີ ຍ່າປຸງແດ່ລະເດີ ຢູ່ໃສບາດນີ້ ເອົາເດ້ນະ ຕົ້ມເຄິ່ງໜຶ່ງເດີ ຫາວ່າເດີ ໂດຍ ຊິທອດ ປຸງແລ້ວລະ ປຸງແລ້ວ ປຸງຫາກບໍ່ທັນໄດ້ຊີມ ປຸງເສີບໆ ລາວວ່າລົດດີຫາກ ແຕ່ວ່າບໍ່ທັນໄດ້ເອົາມາໃຫ້ ກໍເລີຍບໍ່ທັນໄດ້ໃສ່ຊັ້ນນະ ຈັກຢູ່ໃນໃສ ເມັດກະປຸກ ຄັນຊິໃສ່ເພີ່ມກໍຄືລົດດີຫັ້ນແຫຼະ ລອງເບິ່ງ ແນວອື່ນຍ່າໃສ່ເບິດລະ. ຕຽມໃຫ້ເຂົາເຈົ້າ ອັນນັ້ນໂລດເຈົ້ານະ ບໍ່ມາໂລດນຳຂ້ອຍກໍໄດ້ ອັນນັ້ນເຂົ້ານະ ຊ່ວຍແລ້ວ ຊ່ວຍສະຕິກໂຕນີ້ໂລດເດີ ໂດຍ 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 ໄປ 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 ເຕະໝູເຕະໝາເຂົາແຫຼະບາດນີ້ ພີ່ນາງຂ້ອຍ ຊ່ວຍມາແລ້ວເລີ່ມຟ້າວເລີຍ. ໂອ້ຍ ນ້ອງຄືບໍ່ສະບາຍດີພີ່ນ້ອງເອີຍ ບໍ່ເຄີຍ ເອົາ ເມື່ອກີ້ລາວຊ່ວຍແມ່ນໃນຕິບເຂົ້າໃຫຍ່ບໍ່ລະ? ນັ້ນເດ້ ວ່າແລ້ວມັນບໍ່ມີ ໃສ່ຕິບໂລດບໍ່? ເອີ ລາວເຮັດລາວບໍ່ຂອງປຶບໃສ່ນີ້ໂລດ ເຂົ້າເຢັນປົກປາກມັນແລ້ວບໍ່? ອຸ່ນເຂົ້າເຢັນ ແຕ່ມັນຈະລໍຢູ່ນະ ໃສ່ເຕັມ ອຸ່ນນຳຫຼັງ ເຮົາວ່າເຂົ້າເຢັນ ແລ້ວແຕ່ ແຕ່ລະຈະປົກປຶບໂລດບາດ ແລ້ວແຕ່ເຮັດ ເຮັດແນວໃດກໍເຮັດໂລດ. ເອົາ ມາຈັບຊິກ ບໍ່ເປັນໄດ໋ຍ່ານະ ເຮັດມວຍຊິກກະ ຊິກບໍ່ເປັນເດີພີ່ນ້ອງ ຊິກເບິດວ່າແຕ່ກົ້ນມັນຕິດດຽວນີ້ນະ ຄັນຄືອັນຂອງອັນພໍ່ໃຫຍ່ເຮັດແຕ່ກີ້ນະ ຊິກໄດ້ເນາະ ເອີ ມວຍອັນນີ້ເນາະ ກົ້ນຕິດເລີຍ ຂອງພໍ່ກໍບວດລາວເຮັດນະ ໂອ້ຍ ໜຶ່ງແບບຊິກກໍໄດ້ ລາວຫຍິບຕິດໄວ້ເລີຍ ກົ້ນມັນ ກົ້ນຫວດຫັ້ນນະພີ່ນ້ອງ ກົ້ນຫວດກົ້ນມວຍນະ. ຕົ້ມຕັບ. ໂດຍພີ່ນ້ອງຈ້າ ເອົາເປັນວ່າປ້າບົວກໍຊິເກັບພາບບັນຍາກາດຊ່ວງເຊົ້າໄວ້ສ່ຳນີ້ກ່ອນເດີພີ່ນ້ອງຈ້າ. ດຽວພົບພໍ້ກັບປ້າບົວໃນຄລິບໜ້າ ດຽວຊິອັບເດດໃຫ້ເບິ່ງວ່າຜູກແຂນເພິ່ນເຮັດກັນຈັ່ງໃດບ້ານປ້າບົວເນາະ. ໄປຈັ່ງເບິ່ງຄລິບໜ້າພີ່ນ້ອງ. ຕອນນີ້ປ້າບົວລຸຍຊະກ່ອນ ເຮັດອາຫານການກິນແລ້ວຮຽບຮ້ອຍ ດຽວຈັ່ງຊິອັບເດດໃຫ້ພີ່ໃຫ້ນ້ອງເບິ່ງຕອນແຂກຕອນຄົນມາເດີ. ໄປແລ້ວຈ້າ ພົບພໍ້ກັບປ້າບົວໃນຄລິບໜ້າເດີຈ້າເດີ. ໄປແລ້ວພີ່ນ້ອງ ບາຍບາຍ.